ສະບາຍດີທ່ານຜູ້ເບິ່ງທັງຫຼາຍ, ມື້ນີ້ຊິພາທ່ານຜູ້ເບິ່ງທັງຫຼາຍເນາະ ມາຕຳບັກຫຸ່ງ. ນີ້ຄືວັດຖຸດິບເຮົາທີ່ໄດ້ມາຕຳບັກຫຸ່ງນີ້ເອງ. ຕຳບັກຫຸ່ງ ຕຳບັກຫຸ່ງພັນມິດ ແສນມິດ ເຜັດໆ ຕຳເຜັດໆ ສູ່ເດັກນ້ອຍກິນ. ອາລິນ ນີ້ພີ່ນ້ອງ ນີ້ ສີມືເຮົາເອງ. ອອກເລີຍ. ນີ້ຄືເຂົ້າຮ້ອນ ເດ້ ເຂົ້າຮ້ອນໆ ພີ່ນ້ອງ. ເຫັນບໍ່? ແກງມັນ ແກງມັນ ເຜັດ ແກງມັນ ແກງມັນ. ແກງຫຼານ ຫຼານກິນ ຫຼານມັນຊິດື້. พริกพันมิตรก็อร่อยเหมือนกันนะเนี่ย ແຕ່ວ່າມຶງກິນເນາະ. ຫອຍນາງລົມ ຊື້ມາແຕ່ເຊເວັ່ນ. ນະ ມັນມີບໍ່? ລາວກິນໄດ້ບໍ່? ໄດ້ບໍ່? ອັນນີ້ບໍ່ໄດ້ ມັນດິບ. ວານນີ້ເມືອເຊ ຊື້ມາແຕ່ເຊພີ່ນ້ອງ ຫອຍນາງລົມ. ແຊບບໍ່? ແຊບດີບໍ່? ແຊບດີບໍ່? ເຜັດມາກໜ້າດູ ກະທຽມ ກະທຽມທອດ. ເອົາໃສ່ໃຫ້ ເກືອຕຳບັກຫຸ່ງ ເກືອຕຳບັກຫຸ່ງ. ຜັກກະຖິນ ກ່ອນພີ່ນ້ອງ ອາຫານບ້ານເຮົານີ້ແຫຼະ. ດຽວຊິລອງກິນຫອຍນາງລົມກັບຕຳບັກຫຸ່ງ ມື້ນີ້ຊິແຊບບໍ່ ຫຼືບໍ່. ເຈັບ ຊິລົ້ມບໍ່ ເຈັບປາ ຮະ? ເຂົ້າທ່າຢູ່ ຄຳໃຫຍ່ໆເດີພີ່ນ້ອງເດີ. ເຖິງບໍ່ລະ ເຖິງບໍ່ລະເຈົ້າ? ໂອ້ຍ. ຫວານໆ ແຕ່ບໍ່ ລົດຊາດບໍ່ຄືກັນ ບໍ່ລ້ຽນຄືປາແຊລມອນ ປາແຊລມອນເປັນລ້ຽນໆເນາະ. ແຊບກວ່າ ບ້ານເຮົາຄືບ້ານເຮົາ. ທົ່ງນາບໍ່ຄືທົ່ງນາເດີພີ່ນ້ອງ ບໍ່ເວົ້າຫຍັງມາກມາຍ. ໃຜເບິ່ງແລ້ວຝາກກົດໄລກົດແຊແດ່ເດີພີ່ນ້ອງ ກົດຕິດຕາມແດ່ ຝາກກົດຕິດຕາມແດ່ເນາະ ເພາະວ່າກຳລັງຕັ້ງໃໝ່ ຫາກໍ່ສ້າງ ຕອນນີ້ກຳລັງສ້າງ. ໂອ້ຍ ຊິຜ່ານກົດເກນຫຼືບໍ່? ບໍ່ຫຼາຍ. ໄປກິນເບິດໄປສອງຄົນ ເບິດບໍ່ກິນສອງຄົນ ກິນຊິດີນີ້ກິນກາຍ. ຜັກກະເສດ ໃຊ່ ຜັກກະເສດຫຼາຍ. ເປັນໄງລະ? ໂອເຄ ໂອເຄ ຈອຍຈະເອົາພັນນີ້ ມັນດື້ຫຼາຍ ມັນໃສ່ມັນ. ໃສ່ຢູ່ໄປ ມັນຈະວ່າມັນວ່າໃສ່ຄລິບແລ່ນນຳຄົນລູກ. ນີ້ນ້ຳນີ້ກິນໂລດນີ້. ເປີດແຮງ ເປີດແຮງ. ເປັນຫຍັງບໍ່? ເຈີພິກພັນເມັດເດ້ ພິກພັນເມັດເດ້ ພິກພັນເມັດ ເອົາພິກພັນເມັດໄປໃສ່. ຕຳບັກຫຸ່ງ ມີແຕ່ຄົນກວນພີ່ນ້ອງ. ອາຊີບໄກ່ປ່າ ຢູ່ຫຼັງບ້ານ ຢູ່ຫຼັງເຮືອນ. ເອົາເຕັມນີ້ມາໃຫ້ອ້າວໜ່ອຍຊິ ເອົາເຕັມນີ້ ກະທຽມ ກະທຽມ ຫົວຫອມ ກະທຽມ ຫອຍນາງລົມໃຫຍ່ໆ. ໄປລະ. ໃຫຍ່ໆ ພີ່ນ້ອງ. ໂອ້ ຫອຍນາງລົມມັນຂຶ້ນຫວານໆ ໝາກກະຖິນບ້ານເຮົາເບິດ ທ່ານຜູ້ຊົມ ຫາເລືອກເອົາໂລດ. ອີ່ມເລີຍພີ່ນ້ອງ ຄຳນີ້ຄຳສຸດທ້າຍ. ໃຜທີ່ເບິ່ງແລ້ວກໍຢ່າລືມກົດໄລກົດແຊເດີ ໃຜເບິ່ງຈົບກໍກົດຕິດຕາມໃຫ້ພີ່ນ້ອງ ກົດແຊໃຫ້ແດ່.